এই জন্য ସାଙ୍ଗମାନେ ଏଇଠି ଦେଖିପାରୁଥିବେ କାକରା ଅଛି ଭାବୁଥିବେ ସୁଜି କାକରା ଚାଉଳ କାକରା ନା ଆଜି ଆମେ ବନେଇବା ବିରି ଚାଉଳର କାକରା ଗୋଟେ ବହୁତ ବଢ଼ିଆ ରେସିପି ଆଉ ସମସ୍ତଙ୍କୁ ଏଇଟା ଭଲ ଲାଗିବ ତ ଏଇଟା ଯେଉଁମାନେ ମାନେ ଡାଇବେଟିସ୍ ଅଛି ବା ଯେଉଁମାନେ ମିଠା ଖାଉଥିବେନି ତାଙ୍କ ପାଇଁ ଖାସ୍ ଏଇ ରେସିପିଟା ମୁଁ ନେଇ ଆସିଛି ତ ଥରେ ଟ୍ରାଏ କରନ୍ତୁ ଏଇଟା ଆମେ ବିରି ଚାଉଳରେ ବନେଇବା ତ ସେଥିପାଇଁ ବିରି ଚାଉଳ ମେଜରମେଣ୍ଟ କରି ମାନେ ଗୋଟେ କପ୍ ଚାଉଳ ଗୋଟେ କପ୍ ବିରି ଏଇ ଅନୁସାରେ ମାନେ ଯେତିକି କରିବେ ମେଜରମେଣ୍ଟରେ ଗୋଟେ ବେଟର ମାନେ ପେଶି ନେଇକି ଗୋଟେ ବେଟର ବନେଇ ନେବେ से बेटरटाକୁ କିନ୍ତୁ ଖଟା କରିବେନି ସେଇଭଳିଆ ମାନେ ଖଟା ହେଇଗଲେ ୟାର ମାନେ କାକରାଟା ଭଲ ଟେଷ୍ଟ ଆସିବନି ତାପରେ ସେଇ ବେଟରରେ ଆମେ ମିଶେଇବା ଜିରା ଆଉ ପାନମହୁରି ଆଉ ଲୁଣ ଟିକେ ହଳଦୀ ଆଉ ନାଲ ମିର୍ଚ ପାଉଡର ୟାକୁ ଦେଲେ ନା ଏ ପିଠାଟା ବହୁତ ବଢ଼ିଆ ଟେଷ୍ଟ ଆସେ ତ ଦେଇ ସାରିଲା ପରେ ତାକୁ ଟିକେ ଖାଇବା ଛଡ଼ା ପକେଇକି ମାନେ 15 ମିନିଟ୍ ପାଖାପାଖି ପୁରା ଘାଣ୍ଟି ନେବେ ବହୁତ ବଢ଼ିଆ ଆସେ ସକାଳେ ବେଟରଟା ବାଟିଥିଲି ମାନେ ଚାଉଳ ବିରିଟା ତାକୁ ଫ୍ରିଜରେ ରଖିଦେଇଥିବେ ସନ୍ଧ୍ୟାବେଳକୁ आराम से करें कहीं जिते टाइम रखिए यहाँ बहुत बढ़िया फुल तो से अनुसार मन देखिकी करेंगे तो तापर आम तेल बसई नवा गरम है तेल एमती काकरा जमी आम छाणे से भाया बेटर देकी गोटे दुईटा तीनटा एमती पकईके आप छोट बड़ कर सब करे देखो यहाँ बहुत बढ़िया सफ्ट भी हम आउ यहाँ बहुत माने फुलिब जदि सकाळ चाउल बिरिकी पेसी थिबे ताहाले 4-5 घंटा छाड़ी करेंगे कहीं यहाँ जिते टाइम रखिए आप माने यहाँ फुलिबा और बहुत सफ्ट हो देखिए तो केते सुंदर होगा बिना चीनी बिना पुर काकरा तो आज वीडियो जदि भल लगे तो लाइक शेयर सब्सक्राइब चैनल करने सांग मैंने फेसबुक पेज देखते फॉलो करने यहाँ देखिपे केते सफ्ट हो खायापाई भी से टेस्ट तो रही सांग मैंने नेक्स्ट वीडियो देखा तो जय जगन्नाथ।